Hello, welcome to Koshal Study Center, Balangir. ମୁଇଁ ଆଶୁତୋଷ ମହାପାତ୍ର ଆପଣମାନକୁ ସବକୁ ସ୍ୱାଗତ କରୁଛେଁ 9th ଜାନୁଆରୀ 2026 ର କରେଣ୍ଟ ଆଫେୟାର କେ। ଯେନ୍ତା କି ଆମେ ଜାନିଛୁଁ, ଆମର ଇ ଯେନ୍ 10 କ୍ୱେଶ୍ଚନ, 10 MCQs, question ତ ନାଇଁ, MCQs daily ବାଲା ଇନିସିଏଟିଭ ଯେନ୍ ଅଛେ, କରେଣ୍ଟ ଆଫେୟାର ପ୍ରିପାରେସନ ଲାଗି ଅଛେ। ଏଜ୍ we no କି କରେଣ୍ଟ ଆଫେୟାର OSSC, OSSSC ରେ ବି ତାର ୱେଟେଜ ଟା ବହୁତ ଅଧିକା ବଢ଼େଇ ଦେଇଛେ। ଆଘ ନେଲେ SSC type ର ସେଣ୍ଟ୍ରାଲ ଲେଭେଲ ଏକ୍ଜାମ ମାନକୁ ବହୁତ ଅଧିକା କରେଣ୍ଟ ଆଫେୟାର ର ୱେଟେଜ ରହୁଥିଲା। OSSC, OSSSC ଯେହେତୁ ଏବେ OSSC ର CGL ଆଉ CHSL exam ଅଛେ, CGL ଆଉ CHSL exam ଅଛେ। OSSSC ବାଲା RI ଅମିନ ଯେନ୍ଟା 2025 RI ଅମିନ ICDS supervisor only for womens, ଯେନ୍ଟା ବାହାରିଛେ, 2025 ବାଲା, ଆଉ OSSSC ର ହିଁ ଆଉ ଗୁଟେ ଫରେଷ୍ଟର, ଫରେଷ୍ଟ ଗାର୍ଡ ଆଉ ଏକ୍ସାଇଜ, ଫରେଷ୍ଟର, ଫରେଷ୍ଟ ଗାର୍ଡ ଆଉ ଏକ୍ସାଇଜ କନଷ୍ଟେବଲ ବାଲା ପୋଜିସନ ବାହାରିଛେ। ଇ ସବୁ ଜିନିଷ ରେ ବି କରେଣ୍ଟ ଆଫେୟାର ର ବହୁତ ଅଧିକା ୱେଟେଜ ରହେବା। ଆମର ଇ କରେଣ୍ଟ ଆଫେୟାର ଆମେ ଟାର୍ଗେଟ କରୁଛୁଁ SSC banking level କେ ରିଚ୍ କରବାର ଲାଗି, ଆଉ ଏଟା OPSC ର ଲାଗି ବି ସମହାଉ ସୁଇଟେବଲ ରହେବା। 9th ଜାନୁଆରୀ ର କରେଣ୍ଟ ଆଫେୟାର ଦେଖୁଁ। Question number 1, where the Thwaites Glacier is located? Thwaites Glacier ଯେନ୍ଟା ଅଛେ, ଏଟା କେନ୍ ନୁ ଅଛେ ବୋଲି ପଚରୁଛେ। Thwaites Glacier is a ice sheet glacier or polar ice cap glacier, ଯେନ୍ଟା ଆଣ୍ଟାର୍କଟିକା ରେ ଲୋକେଟେଡ ଅଛେ, ଆଣ୍ଟାର୍କଟିକା ର ୱେଷ୍ଟର୍ନ ସାଇଡ ରେ। ମିନ୍ସ ଏଇଟା ଯଦି ଆର୍ଥ କେ ଆମେ ଇମାଜିନ କର୍ମା, ତ ଇନୁ ତଲେ ଯେନ୍ ଗୁଟେ କଣ୍ଟିନେଣ୍ଟ ଅଛେ, ଏଟାକେ ଆଣ୍ଟାର୍କଟିକା ବୋଲି କୁହାହେବା। This is a continent, ମଝିରେ ଆଫ୍ରିକା ଅଛେ, Asia, Europe, Australia, south America, north America, ଆଉ ଇନୁ ଅଛେ ଆଣ୍ଟାର୍କଟିକା। ଆଣ୍ଟାର୍କଟିକା ର ୱେଷ୍ଟର୍ନ ସାଇଡ ରେ ଯେନ୍ ଗ୍ଲେସିୟର ଅଛେ, ଯେନ୍ ଆଇସ୍ କେପ୍ ଅଛେ, ଯେନ୍ଟା ମେଲ୍ଟ ହେବାରଟା ଷ୍ଟାର୍ଟ କରିଛେ, ଏଟା ହଉଛେ ଥ୍ୱେଟ୍ସ ଗ୍ଲେସିୟର। ମେଲ୍ଟ କେ ଜିଓଗ୍ରାଫର ମାନେ କାଣା ଗୁଟେ ଫେନୋମେନା ଟେ ଦେଇଛନ୍ କି ନାଇଁ, ଏଟା କ୍ଲାଇମେଟ ଚେଞ୍ଜ ର ଲାଗି ହଉଛେ। ଆଉ କ୍ଲାଇମେଟ ଚେଞ୍ଜ ଯେନ୍ଟା, ସେ କ୍ଲାଇମେଟ ଚେଞ୍ଜ ଟା ବହୁତ ଅଧିକା ଇମ୍ପାକ୍ଟ ପକଉଛେ ice sheet or polar ice sheet କେ ମେଲ୍ଟ କରବାର ଲାଗି। Polar ice sheet or ice cap ଯଦି ମେଲ୍ଟ ହେଲା, ଆଇସ୍ କେପ୍ ଯଦି ମେଲ୍ଟ ହେଲା ବେଲେ ଗ୍ଲୋବାଲ ଓସିଆନିକ ରାଇଜ ଏଟା ଆମକୁ ଦେଖବାର ଲାଗି ମିଲବା। ଆଉ ବହୁତ ଅଧିକା ଏରିଆ ଯେନ୍ଟା ଅଛେ କୋଷ୍ଟାଲ ରିଜନ ରେ, ସେ କୋଷ୍ଟାଲ ରିଜନ ଏରିଆ ମାନେ ବୁଡ଼ବାରଟା ଷ୍ଟାର୍ଟ ହେବା। କୋଷ୍ଟାଲ ରେ ବହୁତ ଅଧିକା ସେଟଲମେଣ୍ଟ ଅଛେ ଏକା, ଯେକୌଣସି କଣ୍ଟ୍ରି ରେ ଦେଖିଲେ ବି କୋଷ୍ଟାଲ ରିଜନ ରେ ବହୁତ ଅଧିକା ସେଟଲମେଣ୍ଟ ଥିସି, ଠିକ ହେ। ଇ ଗ୍ଲେସିୟର କେ ଆଉ ଗୁଟେ ନାଁ ଟେ ବି ଅଛେ, ଯେନ୍ଟା କି ଡୁମ୍ସ ଡେ ଗ୍ଲେସିୟର ବୋଲି କୁହାହେସି। ଏଟାକେ ବି ଆମେ ଇଏ କରି କରି ରଖିଥାଉଁ, ଡୁମ୍ସ ଡେ ଗ୍ଲେସିୟର ବୋଲି କରି ବି କୁହାହେସି, ଡୁମ୍ସ ଡେ ଗ୍ଲେସିୟର, ଠିକ ହେ। Thwaites Glacier or Doomsday Glacier କେନୁ ଅଛେ? ଆଣ୍ଟାର୍କଟିକା ରେ ଅଛେ। ଗ୍ଲୋବାଲ କ୍ଲାଇମେଟ ଚେଞ୍ଜ ର ଲାଗି ବୋଲି ସେ ଆଇସ୍ କେପ୍ ମେଲ୍ଟ ହେବାରଟା ଷ୍ଟାର୍ଟ ହେଇଯାଇଛେ, ଠିକ ହେ। Question number 2, where the Bureau of Indian Standard, BIS, BIS ର ହେଡକ୍ୱାର୍ଟର କେନୁ ଅଛେ ବୋଲି କରି ପଚରୁଛେ। BIS recently news ରେ କାଏଁ ଲାଗି ଆଏଲା ନା, BIS ତାର 79th foundation day ସେଲିବ୍ରେଟ କରିଛେ, 79th foundation day celebrate କରିଛେ। ଆଉ ସେ ଫାଉଣ୍ଡେସନ ଡେ ଯଦି 79th ଟା 2026 ରେ ପଡୁଛେ, ମିନ୍ସ 1949 ରେ ଇ ଷ୍ଟାର୍ଟ ହେଇଥିବା, 1947 ରେ ଇ ଷ୍ଟାର୍ଟ ହେଇଥିବା। 1947 ରେ ତାର ଏଷ୍ଟାବ୍ଲିଶମେଣ୍ଟ ହେ, ବ୍ୟୁରୋ ଅଫ ଇଣ୍ଡିଆନ ଷ୍ଟାଣ୍ଡାର୍ଡ। ଇତାକେ BIS act, BIS act 2016 ରେ ଇଣ୍ଡିଆର national standard body or national standard organization ହିସାବେ ଆମେ ଏଷ୍ଟାବ୍ଲିଶ କରିଛୁଁ। ତ ତାର ଯେନ୍ ହେଡକ୍ୱାର୍ଟର ଅଛେ, ସେ ହେଡକ୍ୱାର୍ଟର ଟା ଅପସନ D, new Delhi ରେ ଲୋକେଟେଡ ଅଛେ, ଠିକ ହେ। Question number 3, the Turkmen Gate was built by which great ruler of, କାଣା ବୋଲେ କହି ପାରବା, ଅଫ ରୁଲର ଅଫ, ଇନ କ୍ୱେଶ୍ଚନ ରେ ଟିକେ ଚେଞ୍ଜ ହେବା, ruler of Mughal time period ମନେ କର, ମୁଘଲ ଟାଇମ ପିରିୟଡ। ତ ମୁଘଲ ମାନଙ୍କର କେନ୍ ଗ୍ରେଟ ରୁଲର ର ଅଣ୍ଡର ରେ ଦ ତୁର୍କମାନ ଗେଟ ଟା ବିଲ୍ଟ ହେଇଥିଲା ଅର ବନା ହେଇଥିଲା ବୋଲି କରି ପଚରଉଛେ। ତୁର୍କମାନ ଗେଟ ଟା ଅଛେ କେନୁ ହେଟା ଜାନୁ, ଦିଲ୍ଲୀ ପାଖେ ଗୁଟେ ଶାହଜାହାନାବାଦ ଅଛେ, ଶାହଜାହାନାବାଦ ଅଛେ। ସେ ଶାହଜାହାନାବାଦ ର ୱେଷ୍ଟର୍ନ ଗେଟ ଅର ଏଣ୍ଟ୍ରି ଗେଟ ଯେନ୍ଟା ଅଛେ, ସେଟାକେ ତୁର୍କମାନ ଗେଟ ବୋଲି କୁହାହେସି। ଆଉ ଶାହଜାହାନାବାଦ ଯେହେତୁ ନାଁ ଦିଆ ହେଇଛେ, ତ ଆମେ ଗେସ୍ କରି ପାରମା ଶାହଜାହାନ ହିଁ ସେ ତୁର୍କମାନ ଗେଟ କେ ବନେଇଥିବେ। ଆଉ ଶାହ ତୁର୍କମାନ ଯିଏ ଅଛନ୍, ଶାହ ତୁର୍କମାନ ଯିଏ ଅଛନ୍, ଶାହ ତୁର୍କମେନ, ତାକର ନାଁରେ ଇ ତୁର୍କମାନ ଗେଟ୍ ଟା ବନା ହେଇଛେ। ଇ ଗୁଟେ ସେଣ୍ଟ ଏ ଅର୍ ମୁସଲିମ ବାବା ଏ ଅର୍ ସେଣ୍ଟ ଏ, ଆଉ ସେ ସେଣ୍ଟ ର ନାଁ କେ ଦିଆ ହେଇଛେ ତୁର୍କମାନ ଗେଟ୍ ର ନାଁ। ଠିକ୍ ହେ, ନିୟରଲି 1683 ରେ ତାକେ ଶାହଜାହାନ ବନେଇଥିଲେ। କାହାକେ? ଶାହଜାହାନାବାଦ କେ, ଶାହଜାହାନାବାଦ କେ। ଠିକ୍ ହେ, କ୍ୱେଶ୍ଚନ ନମ୍ବର 4 କେ ଦେଖୁଁ, who of the following chaired the Western Ghats Ecology Expert Panel, WGEEP, in 2010? Western Ghats Ecology Expert Panel କେ ଗୁଟେ ଗଡଗିଲ କମିଟି, ଗଡଗିଲ କମିଟି ବୋଲି ଗୁଟେ ଏନଭାਇରନମେଣ୍ଟାଲିଷ୍ଟ ର ଚେୟାରମ୍ୟାନସିପ ରେ ଏଇଟା କରାହେଇଥିଲା। ଗଡଗିଲ କମିଟି ଥିଲା ଯେନ୍ଟା, ଗଡଗିଲ ଗୁଟେ ଏନଭାୟରନମେଣ୍ଟାଲିଷ୍ଟ ଥିଲେ, ତାଙ୍କୁ ଚେୟାରପର୍ସନ କରାହେଇଥିଲା ୱେଷ୍ଟର୍ଣ୍ଣ ଘାଟ ଇକୋଲୋଜି ଏକ୍ସପର୍ଟ ପ୍ୟାନେଲ ର, ତାକେ ଗଡଗିଲ କମିଟି ବୋଲି ଭି କୁହା ହଉଥିଲା। ତ ସେ ଯେନ୍ ଗଡଗିଲ କମିଟି ଥିଲା, ସେ 2010 ରେ ଫର୍ମେସନ ହେଲା ଆଉ 2011 ରେ ସେ କହେଲା ଯେ 64% of the Western Ghat, Western Ghat କାଣା ଏ କି ଇଟା ଇକୋ ସେନ୍ସିଟିଭ ଜୋନ ଏ ଅର୍ ଇକୋ ସେନ୍ସିଟିଭ ଏରିଆ ଏ। ସେ ଇକୋ ସେନ୍ସିଟିଭ ଏରିଆ ମାନକର ଭିତରେ, ଯେନ୍ ଇକୋ ସେନ୍ସିଟିଭ ଏରିଆ ମାନକର ଭିତରେ କି ଆମର ୱେଷ୍ଟର୍ଣ୍ଣ ଘାଟ ର ଅଲମୋଷ୍ଟ ସବୁ mountains from Balaghat, Harishchandra Balaghat to the Cardamom Hill, Cardamom Hill, Cardamom Hill ଟା ପୁରା ଇ କର୍ଣ୍ଣର ରେ ଅଛେ, ଇ କର୍ଣ୍ଣର ରେ ଯେନ୍ଟା ଅଛେ ଏଟା ହରିଶ୍ଚନ୍ଦ୍ର ରେଞ୍ଜ ଅଛେ। ଏତ୍କି ଟୋଟାଲ ଏରିଆ କେ ସେ କାଉନସିଲ କେ ଆନିଥିଲେ ଅର୍ ଏତ୍କି ଟୋଟାଲ ଏରିଆ କେ ସେ ଆନିଥିଲେ କାଉଣ୍ଟିଂ କେ। ତ ମାଧବ ଗଡଗିଲ ହଉଛନ୍ ସେ ଏନଭାୟରନମେଣ୍ଟାଲିଷ୍ଟ ଅର୍ ଇକୋଲୋଜିଷ୍ଟ, ଯେନ୍ ମାଧବ ଗଡଗିଲ କେ ନେଇକରି ଇ ଗଡଗିଲ କମିଟି ରିପୋର୍ଟ ଦେଇଥିଲେ 2011 ରେ। ତାର ନାଁ ହଉଛେ Western Ghats Ecology Expert Panel। ଠିକ୍ ହେ। Question number 5, the ISRO DEX experiment was meant for. ISRO ର DEX experiment ଯେନ୍ଟା, ସେଟା କାଏଁଥିର୍ ଲାଗି ବନା ହେଇଥିଲା ଅର୍ ଏକ୍ସପେରିମେଣ୍ଟ କାଏଁଥିର୍ ଲାଗି କରା ହେଇଥିଲା? The right answer is, DEX ର ଫୁଲ ଫର୍ମ ଜାନଲେ ଏକା ଇଏ କରିଦଉଁ। DEX ରେ ପହଲାଟା ଡଷ୍ଟ ଏ ଆଉ EX ରେ ଏକ୍ସପେରିମେଣ୍ଟ ଏ। ତ ଡଷ୍ଟ ଏକ୍ସପେରିମେଣ୍ଟ ଯଦି ଇସ୍ରୋ କରୁଛେ ବେଲେ ସେ analysing cosmic dust. Cosmic dust ବେଲେ କାଣା ଏ? ଯେତେ ଭି ମେଟିଓରାଇଟ ଅଛେ, ଆମେ ଉଡ଼ତା ତାରା ବୋଲିକରି ଯାହାକେ, ସରି, टूटता हुआ तारा ବୋଲି ଯେତେ କହୁଛୁଁ, ସେ ମେଟିଓରାଇଟ ମାନେ ଇମ୍ପାକ୍ଟ ହେବାର ଆଗରୁ ଆର୍ଥ ର ଆଟମୋସ୍ଫିୟର ର ଥିକ୍ ଲେୟାର ରେ ଘୋଷି ହେଇକରି ଜଲି ଯାଏସନ୍ ଅର୍ ପୁଡ଼ି ଯାଏସନ୍। ଫିର୍ ଭି ତାକର ଯେନ୍ ପାର୍ଟିକଲ୍ସ ଅଛେ, ସେ ପାର୍ଟିକଲ୍ସ ମାନକୁ କସ୍ମିକ ଡଷ୍ଟ ବୋଲି କୁହାହେସି। ସେ କସ୍ମିକ ଡଷ୍ଟ ଟା ଆର୍ଥ ସରଫେସ ତକ୍ ପହଞ୍ଚି ପାରସନ୍। ତ ସେ ତାର ଯେନ୍ ଭେରିଏସନ ଅଛେ, ସେ ଭେରିଏସନ ହଉଛେ, ଗୁଟେ ଯେନ୍ ପାର୍ଟିକଲ ଅଛେ, ସେ ପାର୍ଟିକଲ ଆର୍ଥ ର ଆଟମୋସ୍ଫିୟର କେ ଏଭ୍ରି 1000 ସେକେଣ୍ଡ ରେ ଅର୍ ନିୟରଲି 1000 ସେକେଣ୍ଡ ରେ ଗୁଟେ ପାର୍ଟିକଲ, 1000 ସେକେଣ୍ଡ ବେଲେ ନିୟରଲି 16 ମିନିଟ କେ କନସିଡର କରାହେବା, ଠିକ୍ ହେ। ଗୁଟେ ପାର୍ଟିକଲ ହିଟ କରୁଛେ ଆର୍ଥ ସରଫେସ ରେ 1000 ସେକେଣ୍ଡ ରେ, 16 ମିନିଟ ରେ ଗୁଟେ ପାର୍ଟିକଲ, ଠିକ୍ ହେ। Question number 6, which district of Kerala becomes first fully paperless district of India? ପହଲା ପେପରଲେସ ଡିଷ୍ଟ୍ରିକ୍ଟ କେନ୍ ଡିଷ୍ଟ୍ରିକ୍ଟ ଅଫ କେରଲା କେ କୁହା ହଉଛେ? The right answer is Kalpetta district. Kalpetta ଡିଷ୍ଟ୍ରିକ୍ଟ ଯେନ୍ଟା, Kalpetta District Court, sorry, Kalpetta District Court ଯେନ୍ଟା, ହେଟା ୱାଇନାଡ ଡିଷ୍ଟ୍ରିକ୍ଟ ରେ ଆଏସି। ତ ଏଟା ଟିକେ ବାଗିର ମିଷ୍ଟେକ ହେଇଗଲା ଏଥିରେ, କ୍ୱେଶ୍ଚନ ର ଅପସନ ରେ ଇଆଡେ ସିଆଡେ ହେଇଗଲା। Kalpetta is not a district, Wayanad is a district. Kalpetta district court ରେ ଏଟାକେ ଡିକ୍ଲେୟାର କରାହେଲା ଯେ ୱାଇନାଡ ର ସବୁ କୋର୍ଟ, ଯେତେ ବି ଡିଷ୍ଟ୍ରିକ୍ଟ କୋର୍ଟ ଅଛେ, ସେ କୋର୍ଟ ମାନେ ଫୁଲ୍ଲି ପେପରଲେସ ମୋଡ ରେ କାମ କରବେ। ଆଉ ଚିଫ ଜଷ୍ଟିସ ଅଫ ଇଣ୍ଡିଆ ଯିଏ କି ସୂର୍ଯ୍ୟକାନ୍ତ, ସୂର୍ଯ୍ୟକାନ୍ତ, ସେ ଏଟାକେ ଇନାଗୁରେଟ କରିଛନ୍ ଭର୍ଚୁଆଲି ଅର୍ ଭିଡିଓ କନଫରେନ୍ସ। ଠିକ୍ ହେ। Then question number 7, Pankhudi portal is related to which of the following ministry? କେନ୍ ମିନିଷ୍ଟ୍ରି ପଙ୍ଖୁଡ଼ି ପୋର୍ଟାଲ ଲଞ୍ଚ କରିଛେ? ପଙ୍ଖୁଡ଼ି ପୋର୍ଟାଲ ବାବଦରେ ଟିକେ ଜାନୁ। ପଙ୍ଖୁଡ଼ି ପୋର୍ଟାଲ ହେଲା ଯେ ଗୁଟେ କର୍ପୋରେଟ ସୋସିଆଲ ରେସ୍ପନ୍ସିବିଲିଟି, ଯେନ୍ ଯେନ୍ କମ୍ପାନୀ ମାନେ ତାକର ପ୍ରଫିଟ ର କେତେ ପରସେଣ୍ଟ CSR initiative ରେ ଡୋନେଟ କରବାର ଥିସି ଅର୍ ଦାନ କରବାର ଥିସି, ସେ CSR initiative ବାଲା ପୋର୍ଟାଲ ଯେନ୍ଟା, ହେଟା ହଉଛେ ପଙ୍ଖୁଡ଼ି ପୋର୍ଟାଲ। ସେଟା କେନ୍ ମିନିଷ୍ଟ୍ରି ଲଞ୍ଚ କରସି? ତ ମିନିଷ୍ଟ୍ରି ଲଞ୍ଚ କରିଛେ ଓମେନ ଆଣ୍ଡ ଚାଇଲ୍ଡ ଡେଭଲପମେଣ୍ଟ। ଯଦି ଓମେନ ଲେଡ୍ କାମର ଲାଗି ଯେକୌଣସି କମ୍ପାନୀ CSR initiative ରେ ପଇସା ଦେବାର ଲାଗି ଚାହୁଁଛେ ବେଲେ ସେ ପଙ୍ଖୁଡ଼ି ପୋର୍ଟାଲ ର ଥ୍ରୁ ରେ ପୁରା ଏନସିଓର ଟ୍ରାନ୍ସପେରେନ୍ସି ଏନସିଓର କରି କରି ନନ୍ କ୍ୟାଶ ଟ୍ରାଞ୍ଜାକ୍ସନ କରି ପାରବା। ସବୁ ଏନଜିଓ, ଫର୍ମ, କମ୍ପାନୀ, ଏଜେନ୍ସି, ସଭେ ଇଥିରେ ଆଘରୁ ଏକା ରେଜିଷ୍ଟର କରି କରି ରଖବାର ପଡବା, ଯିଏ କି ୱିମେନ ଲେଡ୍ ଡୋନେସନ କରବାର ଲାଗି ଚାହୁଁଛନ୍ CSR ରେ। ଠିକ୍ ହେ। Question number 8, RBI set new ceiling limit for dividend payout for banks. Bank ମାନେ ଡିଭିଡେଣ୍ଡ ଦେବେ। ବ୍ୟାଙ୍କ ମାନେ ଡିଭିଡେଣ୍ଡ କାଏଥିର ଲାଗି ଦେବେ? ମୁଇଁ ଯଦି ଗୁଟେ ବ୍ୟାଙ୍କ, ମନେକର SBI ଗୁଟେ ବ୍ୟାଙ୍କ ହେଲା, ସେ SBI ବ୍ୟାଙ୍କର 10ଟା ସେୟାର ଘିନି କରି ରଖିଛେଁ, 500-500 ଟଙ୍କା ଦେଇକରି, SBI ର ପ୍ରଫିଟ ର ଭି 10 ପାର୍ଟ ର ମୁଇଁ ପାର୍ଟିସିପେଣ୍ଟ ଏ ଅର୍ 10 ପାର୍ଟ ର ମୁଇଁ ଇନଭେଷ୍ଟର ଏ SBI ରେ। ତ SBI ଯେତେ ପ୍ରଫିଟ ଅର୍ନ କରବା, ସେ ପ୍ରଫିଟ ର ସେତକି ପାର୍ଟ ମୋର ଯେତକି ହେବା, ସେଟାକେ ମତେ ଦାନ କରବାରଟା ଅର୍ ସେଟାକେ ମତେ ଦେବାରଟା କେ ଡିଭିଡେଣ୍ଡ ବୋଲିକରି କୁହାହେସି। ଇ ଡିଭିଡେଣ୍ଡ ର ସିଲିଂ ଲିମିଟ ଥିଲା ଆଗରୁ 40%, ସେଟାକେ RBI ରାଇଜ କରିଦେଇଛେ ଆଉ ବୋଲିଛେ ଯେ ଏବେ 75% ଅଫ ପ୍ରଫିଟ ରୁ ଡିଭିଡେଣ୍ଡ କାଉଣ୍ଟ କରି ପାରବା ଗୋଟେ ବ୍ୟାଙ୍କଟେ, ଯଦି ତାର ମନ ଲାଗୁଛେ ବଏଲେ। ଠିକ୍ ହେ। ଅଲଗା କମ୍ପାନୀର ଲାଗି ଅଲଗା ଅଲଗା ଅଛେ। ଇଣ୍ଡଷ୍ଟ୍ରି ସ୍ପେସିଫିକ RBI ଇ ଡିଭିଡେଣ୍ଡ ର ଲିମିଟ କେ ଅର୍ ସିଲିଂ କେ ଡିସାଇଡ କରି ପାରସି ଫାଇନାନ୍ସିଆଲ ଇୟର 2026-27 ର ଲାଗି, ବଟ୍ ଏଟା ବ୍ୟାଙ୍କ ର ଲାଗି, ସବୁ କମର୍ସିଆଲ ବ୍ୟାଙ୍କ ର ଲାଗି 75%। ଠିକ୍ ହେ। ନ୍ୟାସନାଲ ବ୍ୟାଙ୍କ ର ଲାଗି, ନ୍ୟାସନାଲାଇଜ୍ଡ ର ଲାଗି ବି ଆଉ ପ୍ରାଇଭେଟ କମର୍ସିଆଲ ବ୍ୟାଙ୍କ ର। Question number 8, what is the name of Aadhaar mascot launched by UIDAI? Aadhaar mascot ଯେନ୍ଟା ଅଛେ, ମ୍ୟାସ୍କଟ ବୋଇଲେ ଏନ୍ତା ଗୁଟେ ପୁତଲିଟେ ଅର୍ କାର୍ଟୁନଟେ, UIDAI ଯେନ୍ଟା ଲଞ୍ଚ କରିଛେ ଆଧାର ର ନାଁରେ, ତାର ନାଁ ହଉଛେ ଉଦୟ। ଉଦୟ, option A, Uday is the right answer. Aadhaar services ଯେନ୍ଟା ସବୁ କଷ୍ଟମର ଡେଲିଭରି ଆଧାର କରବାର୍ ଲାଗି ଯାଉଛେ, UIDAI ତାକେ ଗୁଟେ ମ୍ୟାସ୍କଟ କେ ରିପ୍ରେଜେଣ୍ଟ କରୁଛେ। ମ୍ୟାସ୍କଟ ବୋଇଲେ ଗୁଟେ ରିପ୍ରେଜେଣ୍ଟେଟିଂ ଇମେଜ ବାଗିର ଜିନିଷଟେ, ସେ ତାର ନାଁ ଉଦୟ ହେ। ଠିକ୍ ହେ। ଲାଷ୍ଟ କ୍ୱେଶ୍ଚନ ଆଜିର, question number 10, recent obituary Manoj Kothari. Manoj Kothari was associated with which of the following sports ବୋଲି ପଚରୁଛେ। ମନୋଜ କୋଠାରୀ ଗୁଟେ ସ୍ପୋର୍ଟସ ପର୍ସନ ହେ, ରିସେଣ୍ଟ ଓବିଚୁଆରୀ ବୋଲି କହିଛେ, ବେଲେ ସେ ଆଜ୍ଞାଟା ଖରାପ ହେଇଗଲେ। ଆଉ ସେ ଖରାପ ହେଇଗଲେ ଯେ ମନୋଜ କୋଠାରୀ, ସେ କେନ୍ ସ୍ପୋର୍ଟସ ର ସାଙ୍ଗେ ଆସୋସିଏଟେଡ ବୋଲି କହୁଛେ। ଇଣ୍ଡିଆର ବିଲିୟର୍ଡ ଚାମ୍ପିୟନ ଏ ମନୋଜ କୋଠାରୀ। 1990s ରେ ବି ବିଲିୟର୍ଡ, 1990 ରେ ବି ବିଲିୟର୍ଡ ଚାମ୍ପିୟନ ଥିଲେ ୱାର୍ଲଡ ବିଲିୟର୍ଡ ଚାମ୍ପିୟନସିପ ରେ, ଆଉ 1997 ରେ ବି ବିଲିୟର୍ଡ ଚାମ୍ପିୟନ ଥିଲେ କିଏ? ମନୋଜ କୋଠାରୀ। ଠିକ୍ ହେ। ବିଲିୟର୍ଡ ବୋଇଲେ ସେ ଯେନ୍ ଟେବୁଲ ଗୁଟେ ଥିସି ଆଉ ବଲଟା ମାନେ କଲର କଲର ବାଲା ବଲ ପିଟି ପିଟି କରି ଖେଲସନ୍, ଏଟା ହଉଛେ ବିଲିୟର୍ଡ। ଠିକ୍ ହେ। ଏତକିରେ ଆମର ଆଜିର କରେଣ୍ଟ ଆଫେୟାର ଶେଷ ହେଲା। ଫିର 10 ତାରିଖର କରେଣ୍ଟ ଆଫେୟାର ନେଇକରି ଆମେ ଆମୁ। ବହୁତ ବହୁତ ଧନ୍ୟବାଦ।